ଯେନ୍ ଆଗୋ ମାମୁ, କାଣା ପଚରାମି ଜାନିଛ? ଆର୍ ଶୁଣ ଶୁଣ କଲା କାହ୍ନୁ ମଦନ ମୋହନ ମୋର ବାପ ଧନ। ଆର୍ ଉତ୍ତର କହିବ ମତେ, ପଚାରିବି ପ୍ରଶ୍ନ ମୋର ବାପ ଧନ। ଆର୍ ଶୁଣ ଶୁଣ କଲା କାହ୍ନୁ ମଦନ ମୋହନ ମୋର ବାପ ଧନ। ଆର୍ ଉତ୍ତର କହିବ ମତେ, ପଚାରିବି ପ୍ରଶ୍ନ ମୋର ବାପ ଧନ। ମାମୁଁ ଗୋ, ଇ ପିଲା କାଁ କରିଥିଲେ, ସେ ଆର୍ ଗୁଟେ ତ୍ରେତୟା ଯୁଗର କଥା ଶୁଣୁଥ। ଶୁଣଲା ଇ ପିଲାକେ ଟିକେ ଲାଜ ଲାଗବାର କଥା। ଆର୍ ତ୍ରେତୟା ଯୁଗର କଥା କହିବ ବୁଝାଇ ଗୋ ମାଧୋଇ। ଆର୍ ତ୍ରେତୟା ଯୁଗର କଥା କହିବ ବୁଝାଇ ଗୋ ମାଧୋଇ। ଆର୍ ତେବେ ସିନା ମୋର ମନେ ପ୍ରତ୍ୟୟ ଯିବି ମୁହିଁ ଗୋ ମାଧୋଇ। ମାମୁଁ ଗୋ, ତ୍ରେତୟା ଯୁଗେ ଇ ପିଲା କହି କାନ୍ତା କରିଦେଲେ, କହେଲେ ଇହାଦେ ସଭେ ହସି ଦେବେ ଜାନିଛ। ଇ ମାନେ ପୁରା କୃଷ୍ଣଚନ୍ଦ୍ର ଭଗବାନ ହେଲେ କେନ୍ତା କରିଥିଲେ କହେମି। ଆର୍ ଶବରୀ ଅଇଁଠା କିନା ଖାଇଲ କହ୍ନେଇ ଗୋ ମାଧୋଇ। ଆଗୋ, କିଏ ଖାଇଥିଲା? କୃଷ୍ଣ ଭଗବାନ ଖାଇଥିଲେ। ନେ ଖାଇ। ଦେଖୁଛ ତ ମାମୁଁ, ଚିରି ମାରୁଛ। ବିଲକୁଲ ନେ ଖାଇ। ଆରେ କାଁ ଥିର୍ ଲାଗି ସିନା ଗୀତ ବାହାରିଛେ ଯେ ତମେ ଶବରୀ ଅଇଁଠା ଖିଆ ହୋ ଘନ କାଲିଆ ବୋଲିକରି। ଆଗୋ। ମାନେ ହେଟା ବେଡ଼ା ଗୁଟେ ଲେଖି ଦେଇଛେ ଯେ ଯାଇକରି ଷ୍ଟୁଡିଓ ନ ଗେଇ ଦେଇଛ। ହେଟା ପାନ୍ ନେ ଦେଖିକରି କିଏ ଝାଡ଼ା ବଇଛେ ହେଟା। ମାନେ ପହଲା ପାନ୍ ଦେଖବ, ତାରପରେ ଝାଡ଼ା ବସବ। ପହଲା ପାନ୍ ଦେଖବ, ଝାଡ଼ା ବସବ। ଆମର ମାଷ୍ଟର ଯେନ୍ତା କାଲକା ଖେଲେ ବଲ। ହଁ, ଅଟକି ଯିବା ନା ହେଲେ। ଯେନା ଗୋ ମାମୁଁ, ଇ ମାନେ ତ ପ୍ରକୃତରେ ମୁଇଁ ଶବରୀର ଅଇଁଠା ନାଇଁ ଖାଇଥାଇ ବୋଲଛନ୍। ଆମେ ତ ଜାନିଛୁ ଯେ ସଭେ କହେସନ୍ ଗୋ ମାମୁଁ କି କୃଷ୍ଣ ଭଗବାନ ଶବରୀର ଅଇଁଠା ଖାଇଥିଲେ ବୋଲି। ହେଲେ ନାଇଁ ଖାଇ ବୋଲଛନ୍ ବୋଲେ କାଁଥି ଲାଗି ନାଇଁ ଖାଇ ଯେ ସେ କଥା ଟିକେ ବୁଝାବ ବୋଲେ ଯାକିରି ଆମେ ବିଶ୍ୱାସ କରମୁ। ଆର୍ ଜାନମୁ। ଆର୍ ଆମେ ବି ନାଇଁ କହୁଁ ଯେ ଯେତକି ଡୋର ଦେଖୁଛୁ ଲୋ, କୃଷ୍ଣ ଭଗବାନ ଶବରୀର ଅଇଁଠା ନାଇଁ ଖାଇଥାଇ ବୋଲମୁ ଯେ କହେଲେ ବି ନା ଗୋ ମାମୁଁ। ଆର୍ ଶବରୀ ଅଇଁଠା କିମ୍ବା ଖାଇଲ କହ୍ନେଇ ଗୋ ମାଧୋଇ। ଆର୍ ଶବରୀ ଅଇଁଠା କିମ୍ବା ଖାଇଲ କହ୍ନେଇ ଗୋ ମାଧୋଇ। ଆର୍ ଗୁଟେ କଥା କାଣା ଜାନିଛ? ହଁ, ହଁ। ଆର୍ ଶବରୀର ମାତା ପିତାଙ୍କର ନାମ ମତେ ଦେବ କହି। ଆର୍ ଶବରୀର ମାତା ପିତାଙ୍କର ନାମ ମତେ ଦେବ କହି। ଆର୍ ଗୁଟେ କଥା କାଣା କହେବ ଜାନିଛ? କାଣା ଗୋ? ଆର୍ କେଉଁ ଦେଶେ ରହୁଥିଲା ସେ ଶବରୀ ଜାଣ ମୋର ବାପ ଧନ। ଆର୍ କେଉଁ ଦେଶେ ରହୁଥିଲା ସେ ଶବରୀ ଜାଣ ମୋର ବାପ ଧନ। ସେ ଶବରୀକେ କେତେ ବରଷ ହଉଥିଲା, ସେ ଶବରୀ କେନ ରହୁଥିଲା, ତାର ମା ବାପାର ନାଁ କାଁ କାଁ ନାଁ ଥିଲା, ଆର୍ ସେ ଶବରୀ ଗୁଟେ କିଏ ଯେ ତାର ସମୟ ଅଇଁଠା ଖାଇଦେଲା, ଏଇ କଥାଟା ଏ କହ। ଆର୍ ନାଇଁ ଖାଇଦେ ବୋଲଛେ, ସେଟା କାଁ ଥିଲେ ହେନ୍ତା ହେଇଥିଲା ଯେ। ଯେ ରହ ତ। ତୁମର ସୀମା କେନ୍ଟା, ଆମର ସୀମା କେନ୍ଟା? ଆମର ସୀମାକେ ତମେ କାହିଁ ଆଉଛ? ଆମର ସୀମାନୁ ଇଟା ତମେ ଆସିଛ ଆମର ସୀମା ନିକେ। ଗାଁ ତ ନାହିଁ ଗୋ। ସାଡ଼ା ତମେ, ଇଆଡ଼େ ଆମେ, ଆମର ଏଟା କାହିଁ ଆଉଛ? ବେଲେ ମ୍ୟାନେଜରକେ କହମୁ, ହେଆଡ଼େ ଗୁଟେ ତମର ଲାଗି ବନେଇ ଦେଇଥି। ଆମର ଘରକେ ଆଇଛ ନା, ଆମକୁ କେତେ ସେ ଡରଉଛ? ଆମର ଘର? ତମେ ଯାଅ ହେ ଗାଡ଼ି ନଟା। ମୋର ମାମୁଁ ଘର ଘର ଇଟା। ମାମୁଁ ଘର ଧନ ସମ୍ପତ୍ତି କାଣା ମୋର ଆଶା ନାଇଁ ନା? ମାମୁଁ ଆଶା ଅଛି? ତମର ମାମୁଁ ତ ଘେ ବାହାଲେ ଆଉ ଟାଙ୍ଗ ହେଇଯାଇଛନ୍, ଜିଇଛନ୍ କି ମରିଛନ୍, ଯେ ମୋର୍ ମାମୁଁ ହେନ୍ତା ରହେ। ସାରା ରାତ ଉପାସ ମାନେ ଆମେ ଦୁଆରେ। ସକାଳ ପାଖେ ଶୁଇ ପଡ଼ସନ୍। ହଏ। ଆଗୋ ଜାନିଛ ବେଲେ କହ, ନି ଜାନି ବେଲେ ପଲା। ଠିକ ଅଛେ ରେ ବାବୁ, ତାହେଲେ କହିଦେମା। ଆଗୋ ମାଇ, କହିଲେ ଘରକେ ନେବ? ମନକେ ଗଲେ ଯାକି। ପାଟିକେ ମାଲା କରିଦେବ। ଆମର ମନ। ଏ ଗୋ, ମନକେ ଗଲେ ତ କହିଲେ ନାଇଁ, ପିଲା କେତେ କଥା କହୁଛନ୍ କା? ଲାଜ ସରମ ଲାଗ୍ସି କି ନି ତମକୁ? ମୋର ଦିଆ ଲାଜ ସରମ। ଖାଲି ହସୁଛନ୍ ନ ଯେତେବେଲେ ଦେଖ। ଇଥି ଫେର୍ କହେଲା କହେଲା ବଲବ। ତମକୁ ଦେଖିଲେ ହସା ଲାଗ୍ସି ମତେ ଗୋ। ଛି ଛି ଅଲାଜୁକିଆ, ବିନସରମିଆ ଇ ପିଲା ଅଗଲା କଲିଆ ଢୁସୁ। ମେକଅପ୍ ଟିକେ ଲଗେଇଛନ୍ ବୋଲି ଇଟା ଏନ୍ତା ଦିଶୁଛେ, ନାହେଲେ ସଖା, ମତେ କଲିଆ ଢୁସୁ ବୋଲୁଛ। ଆରେ କଲିଆ ଢୁସୁକେ ଘରକେ ନେଇକରି ଦେଖ ଟିକେ, କେନ୍ତା କରବା ଯେ। ତମର ପୁଆ ନ ଡରାବ, ଆମର ଇ ଗାଁ କାଁ ଗାଁ ଏମି ତ ନି ଜାନି ନା ଗୋ। ଛି ଛି ଅଲାଜୁକିଆ, ବିନସରମିଆ ଇ ପିଲା ଅଗଲା କଲିଆ ଢୁସୁ। ଲଡ଼କ କଚରେ କଲିଆ ପିଚତ। ମାମୁଁ ଗୋ, ଲଡ଼କ କଚ ବୋଇଲି ଯେ ହେତିର ଅର୍ଥ ନାଇଁ ଥିଲେ କାଣା କେ କହୁଛେ ବୋଲବେ। ଇ ପିଲା ଆଲମାଲ ପ୍ରୋଗ୍ରାମ ସାରଲେ କେନ୍ତା ଚାଲସନ୍ ଯେ ଦେଖବ। ଲେପସ୍ ଲାପସ୍ ପାରାଲିସିସ୍ ଘିଚଲା ବାଗି। ଇ ବୁଢ଼ା ମନୁଷ ଗୁଟେ ଦିହେଁ ବଲ୍ ନାଇଁ ନ। ସଖା ହୋ। ଆର୍ ତମର ଘରକେ ଟିକେ ନିଅ ବୋଲସନ୍। ଲଡ଼କ କଚରେ କଲିଆ ପିଚତି, ଲଡ଼କ କଚରେ କଲିଆ ପିଚତି। ଏ ଗୁଟେ କଥାକେ କେତେ ଘୁଷୁ, କଲିଆ ଢୁସୁ କଥା କହି କହି ହସୁ, କଲିଆ ଢୁସୁ କଥା କହି କହି ହସୁ। ଗୁଟେ କଥାକେ କେତେ ଘୁଷୁ, କଲିଆ ଢୁସୁ କଥା କହି କହି ହସୁ। ତୁଇ ପିଲାରେ କଥା କହି କହି ହସୁ। ମାମୁଁ ଗୋ, ଇ ପିଲା ଯେତେ ବି ରାତି ଯାଉଥିବେ କେନ୍ତରେ, ତମେ ଯେତେ ଲୋକର ଭିଡ଼େ ଥିଲେ ବି ଇ ପିଲାକେ ଦେଖି ନାଇଁ ପାର। ଲଡ଼କ କଚ ବୋଲଛନ୍ ନା? ଏ ରାତିର୍ ବେଲା ଯଦି ଯାଉଥିଲେ କାହିଁ ଗୋ, ନାଇଁ ଦିଶେ ଦିହିଟା ତୋର, ଇ ପିଲାରେ ନାଇଁ ଦିଶେ ଦିହିଟା ତୋର। ଏତିକି କଲା ମୁଇଁ କେଭେ ନାଇଁ ଦେଖିମା, ସୁବିଧା ଚୁରର କବାର, ଇ ପିଲାରେ ସୁବିଧା ଚୁରର କବାର। ରାତିର୍ ବେଲା ଯଦି ଯାଉଥିଲେ କାହିଁ ଗୋ, ନାଇଁ ଦିଶେ ଦିହିଟା ତୋର, ଇ ପିଲାରେ ନାଇଁ ଦିଶେ ଦିହିଟା ତୋର। ଏତିକି କଲା ମୁଇଁ କେଭେ ନାଇଁ ଦେଖିମା, ସୁବିଧା ଚୁରର କବାର, ଇ ପିଲାରେ ସୁବିଧା ଚୁରର କବାର। ଲଡ଼କ କଚରେ କଲିଆ ପିଚତି, ଲଡ଼କ କଚରେ କଲିଆ ପିଚତି। ଏ ଗୁଟେ କଥାକେ କେତେ ଘୁଷୁ, କଲିଆ ଢୁସୁ କଥା କହି କହି ହସୁ, କଲିଆ ଢୁସୁ କଥା କହି କହି ହସୁ। ଗୁଟେ କଥାକେ କେତେ ଘୁଷୁ, କଲିଆ ଢୁସୁ କଥା କହି କହି ହସୁ, ଏ ଖଡ଼ଖଡ଼ାରେ କଥା କହି କହି ହସୁ। ସଖା ହୋ, ଦେଖୁଛ, ମାଇ ଘରେ କେତେ କଥା କହେଲେ ରେ ବାବୁ। ହେଲେ ଇ ଲଡ଼କ କଚ, ଇ କଲିଆ ପିଚ, ଏକଲା ଜୁନେ 16,000 ଗୋପୀକେ ରଖିଥିଲା। 16,000 ଗୋପୀକେ ରଖିଥିଲା ସବୁ ସାଟି କରି। ଇ କଲିଆ ପିଚ ଗୁଟେ ଗଲା, ଯୁଡ଼େ ଗଲା, 16,000 ସଖୀକେ ରଖିଥିଲା। ଦମ୍ କେତେ ଦେଖ। ବୁଝିଲ? ତମର ଏନ୍ତା 16,000 ସଖୀକେ ରଖିଥିଲା। ତ ବାବୁରେ, ଠିକ୍ ଅଛେ, ହେତ୍କି କଥାବାର୍ତ୍ତା କାହୁଁ ଆସଲା, ମାଇଁଘରେ ଯେନ୍ଟା ପଚରିଥିଲେ ହେଟା କହିଦେବ। ଠିକ୍ ହେ? ଆରେ କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ, କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ, ଏ ତାର ତ ଜାତିରେ ବଟେ ଶବରଣୀ। ତାର ଜାତିଟା ବଟେ ଶବରଣୀ। ସଜନୀ, ସଜନୀ ମୋର ଗୁମାଲୀ, ଶୁଣ ସେ ଶବରୀର କାହାଣୀ। ସଜନୀ, ସଜନୀ ମୋର ଗୁମାଲୀ, ଶୁଣ ସେ ମୋର ଭକ୍ତର କାହାଣୀ। ହଁ, ହଁ। ସଖା ହୋ, କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ। ହଁ। କେଡ଼େ ବଡ଼ ଭକ୍ତ ଶ୍ରବଣା ଶବରୀ, ତା ତ ଜାତିରେ ଗୋଟେ ଶବରଣୀ, ସେ ତ ଜାତିରେ ଗୋଟେ ଶବରଣୀ। ସଜନୀ, ସଜନୀ ମୋର ଗୁମାଲୀ, ଶୁଣ ସେ ଶବର କାହାଣୀ। ସଜନୀ, ସଜନୀ ମୋର ଗୁମାଲୀ, ଶୁଣ ସେ ଭକ୍ତର କାହାଣୀ। ମାଇ ଗୋ! ବାବୁ ଗୋ! ଆଗୋ କାମଧା ନଦୀ କୂଲେ ଜାଣ, ଶବର ରାଜପଲ୍ଲୀ ନାମ ଗୋ, ଶବର ରାଜପଲ୍ଲୀ ନାମ। ହେ କାମଧା ନଦୀ କୂଲେ ଜାଣ, ଶବର ରାଜପଲ୍ଲୀ ନାମ ଗୋ, ଶବର ରାଜପଲ୍ଲୀ ନାମ। ସେ ରାଜ୍ୟର ରାଜା ପରଶୁ ଶବର। ସେ ରାଜାର ନାଁ? ହଁ। ସେ ଗାଁ ନାଁ କେନା ଥିଲା ବୋଇଲେ? ସେ ଗାଁ ନାଁ ହଉଛେ ଶବରପଲ୍ଲୀ। ଖାଲି ସେନ ଶବର ମାନେ ରହୁଥିଲେ? କାମଦା ନଦୀ କୂଲେ ଜାଣ, ଶବର ରାଜ୍ୟ ପଲ୍ଲୀ ନାମ। କାମଦା ନଦୀ ବୋଲେ ବାବୁରେ, କାମଦା ନଦୀ। ସେ ନଦୀ ନାଁ ହଉଛେ କାମଦା ନଦୀ। ସେ ନଦୀ କୂଳରେ ଶବରପଲ୍ଲୀ ବୋଲି ଗୋଟେ ଗାଁ ଥିଲା, ଦେଶ ଖାଲି ଥିଲା। ଶବର ମାନେ ରହୁଥିଲେ। ସେ ଜାଗାରେ ଖାଲି ଶବର ମାନେ ରହୁଥିଲେ। ହେଲେ ସେ ଶବରର ରାଜାର ନାଁ କାଣା ଥିଲା? ସେ ରାଜାର ନାଁ ହଉଛେ ପରଶୁ ଶବର। ତାକର ପତ୍ନୀର ନାଁ କାଣା ଥିଲା? ରାଣୀର ନାଁ ହଉଛେ ପଦ୍ମାବତୀ ରାଣୀ ରେ ବାବୁ। ଆହା। ସେ ରାଜ୍ୟର ରାଜା ପରଶୁ ଶବର। ଆହା। ସେ ରାଜ୍ୟର ରାଜା ପରଶୁ ଶବର। ମାତା ଅଟେ ପଦ୍ମାବତୀ ରାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ଶବରୀର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ସଖା ହୋ, ମୋର୍ ମାଇ ହେରେ କାହିଁ ଗଲେ ବୋ? ଏ ଯାଇ ଗଲା ବି। ଆରେ ଖାତା ଦେଖି ଗଲେ, ଖାତା ଦେଖି ଗଲେ ହେଟା। ଫେର୍ ପଚରାବେ କି ଖାତା ଦେଖି ଆସିଲେ। ତ ସଖା ହୋ। ଆକେ କାଣା ହେଇଛେ କୁହ? ମୋର୍ ମାଉସୀକେ ଗୁଟେ ଗୁଟେ କରି ବୁଝେଇ ଦେମା। ଆଗୋ ମାଉସୀ। ହଁ ଗୋ। ତାଙ୍କର ଗୁଟେ ଝିଅ ସନ୍ତାନ ଥିଲା। ହେନ୍ତା କେଁ? ତାକର୍ ନାଁ ଜାଣିଛ କାଣା ଯେ? ତାକର୍ ନାଁ କାଣା ଥିଲା? ଆଗୋ ଶ୍ରବଣା ନାମେ ତାଙ୍କ ଝିଅ, ସ୍ଥିର ହେଲା ତାର ବିବାହ ଗୋ, ସ୍ଥିର ହେଲା ତାର ବିବାହ। ଏ ଶ୍ରବଣା ନାମେ ତାଙ୍କ ଝିଅ, ସ୍ଥିର ହେଲା ତାର ତାର ବିବାହ ଗୋ, ସ୍ଥିର ହେଲା ତାର ବିବାହ। ଶହ ଶହ ଛେଳି ବାନ୍ଧି ରଖିଛନ୍ତି, ଶହ ଶହ ଛେଳି ବାନ୍ଧି ରଖିଛନ୍ତି, ତାକୁ ମାରି ଭୋଜି ହେବ ପୁଣି। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ସବରୀର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ଆଗୋ ମାଇ, ସେ ରଜାରାଣୀର ଗୋଟେ ଝିଅ ସନ୍ତାନ ଥିଲା। ବୁଆ, ତାଙ୍କର ଗୋଟେ ଫେର ଝିଅ ଥିଲା। ତାଙ୍କର ଗୋଟେ ଝିଅ ଥିଲା। ସେ ଝିଅର ନାଁ କାଣା ଥିଲା? ସେ ଝିଅର ନାଁ ହଉଛେ ଶ୍ରବଣା ଶବରୀ। ହଁ, ସଖା ହୋ, ସେ ଝିଅର ନାଁ ହଉଛେ ଶ୍ରବଣା ଶବରୀ। ଯେତେବେଲେ ଶ୍ରବଣା ଶବରୀକେ 20 ବର୍ଷ ହେଇଗଲା, ତାର ମା ବାପା ଚିନ୍ତା କଲେ ବିହା କରବାର୍ ଲାଗି। ହେଲେ ସେ ବିହାରେ କାଣା କରିଛନ୍ ରେ ବାବୁ? ଶହ ଶହ ଗର୍ରା ମେଣ୍ଢା ଘିନିକି ରଖିଛନ୍। ବେଲେ ରଜା ଘର ବେଲେ କେତେ ନେ ଗଦା ଥିବା ଗୋ? ଆମେ ଛୁଟିଆ ଲୋକ ତ 10-15 ପଟ ପକଉଛୁ ଗୁଟେ ବିହା ହେଲେ। ସେମାନେ ତ ରଜା ଲୋକ। କେତେ ନେ କରିଥିବେ? ଶହ ଶହ ରଖିଥିଲେ। ହେଲେ ଶ୍ରବଣ ଶବରୀ କାଣା କଲା ରେ ବାବୁ? କାଣା କଲା? ଆଗୋ ଶ୍ରବଣା ମନେ ବିଚାରିଲା, ରାତ୍ରେ ଉଠି ଅରଣ୍ୟ ଗଲା ଗୋ, ରାତ୍ରେ ଉଠି ବନକୁ ଗଲା। ଏ ଶ୍ରବଣା ମନେ ବିଚାରିଲା, ରାତ୍ରେ ଉଠି ଅରଣ୍ୟ ଗଲା ଗୋ, ରାତ୍ରେ ଉଠି ବନକୁ ଗଲା। ଯାଉ ଯାଉ ସେ ତ ଅରଣ୍ୟର ପଥେ, ଯାଉ ଯାଉ ସେ ତ ଅରଣ୍ୟର ପଥେ, ବାଟେ ଭେଟିଲା ମାତଙ୍ଗ ମୁନି। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ଶବରୀ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ମାଇଁ ଗୋ, ଯେତେବେଲେ ଗର୍ରା ମେଣ୍ଢା ଉପରେ ତାକୁ ଲୋଭ ହେଇଗଲା, ଜୀବ ଉପରେ ଦୟା ଆସିଗଲା, ଶ୍ରବଣା ଶବରୀ କାଣା କରିଛେ? ରାତି ରାତ ଯାଇକରି ଗୁଟେ ଅରଣ୍ୟରେ ପଶି ଯାଇଛେ ରେ ବାବୁ। ହେଲେ ସେ ଅରଣ୍ୟର କେନ୍ ଜାଗାରେ ଅଛେ? ମାତଙ୍ଗ ଋଷିଙ୍କର ଆଶ୍ରମରେ ଅଛେ। ସେହି ମାତଙ୍ଗ ଋଷିମାନଙ୍କୁ କାଣା କରୁଛେ? ବିଭିନ୍ନ ଫଳ ପୁଷ୍ପ ଆଣିକି ନିକା ତାଙ୍କୁ ଦଉଛେ ରେ ବାବୁ। ତାରପରେ କାଣା ଅଛେ? ଆଗୋ ମାତଙ୍ଗ ଆଶ୍ରମେ ରହିଣ, ଭଜଇ ଶ୍ରୀରାମ ଶ୍ରୀରାମ ଗୋ, ଜପଇ ଶ୍ରୀରାମ ଶ୍ରୀରାମ। ଏ ମାତଙ୍ଗ ଆଶ୍ରମେ ରହିଣ, ଭଜଇ ଶ୍ରୀରାମ ଶ୍ରୀରାମ ରେ, ଭଜଇ ଶ୍ରୀରାମ ଶ୍ରୀରାମ। ଆଜି କି ଆସିବେ, କାଲି କି ଆସିବେ, ଆଜି କି ଆସିବେ, କାଲି କି ଆସିବେ, ମିଠା ଫଳ ମାନ ରଖେ ଆଣି। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ଶବରୀ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ। ମାଇଁ ଗୋ, ଆଗୋ ଇ ଗଛର ଫଳ କି ମିଠା, ସେ ଗଛର ଫଳ କି ମିଠା ରେ, ସେ ଗଛର ଫଳ କି ମିଠା। ଇ ଗଛର ଫଳ କି ମିଠା, ସେ ଗଛର ଫଳ କି ମିଠା ଗୋ, ସେ ଗଛର ଫଳ କି ମିଠା। ମିଠା ମିଠା ଫଳ ବାଛିଣ ସବରୀ, ମିଠା ମିଠା ଫଳ ବାଛିଣ ସବରୀ, ମିଠା ଫଳମାନ ରଖେ ଆଣି। ସଜନୀ, ସଜନୀ ମୋର୍ ଗୁମାନି, ଶୁଣ ସେ ସବରୀର କାହାଣୀ। ସଜନୀ, ସଜନୀ ମୋର୍ ଗୁମାନି, ଶୁଣ ସେ ମୋର୍ ଭକ୍ତର କାହାଣୀ। ମାଇ ଗୋ, ଆଗୋ 80 ବର୍ଷ ହେଲା ଦାସୀ, ବିଜେ କଲେ ସେ ବ୍ରହ୍ମ ରାଶି ଗୋ, ବିଜେ କଲେ ସେ ବ୍ରହ୍ମ ରାଶି। 80 ବର୍ଷ ହେଲା ଦାସୀ, ବିଜେ କଲେ ସେ ବ୍ରହ୍ମ ରାଶି ଗୋ, ବିଜେ କଲେ ସେ ବ୍ରହ୍ମ ରାଶି। ସବରୀକୁ ମୁକ୍ତି କଲେ ରଘୁପତି, ସବରୀକୁ ମୁକ୍ତି କଲେ ରଘୁପତି, ମୂର୍ଖ ଅଧମ ବିପିନ ଭଳି। ସଜନୀ, ସଜନୀ ମୋର୍ ଗୁମାନି, ଶୁଣ ସେ ସବରୀର କାହାଣୀ। ସଜନୀ, ସଜନୀ ମୋର୍ ଗୁମାନି, ଶୁଣ ସେ ସବରୀର କାହାଣୀ। ସଖା ହୋ, ସେ ଶ୍ରବଣା ସବରୀ କାଣା କରେ ରେ ବାବୁ? ଇ ଗଛକେ ଯା, ସେ ଗଛକେ ଯା, ବିଭିନ୍ନ ଗଛକେ ଯାଇକରି ଯେନ୍ ଗଛର ଫଲକେ ମିଠା ଲାଗେ, ଆଗୋ ପହଲା ଚାଖି ଦେଖେ। ସେ ଗଛର ଫଲ ମିଠା ଲାଗଲେ, ସେ ଚାଖଲା ଫଲକେ ଫିକି ଦିଏ, ଆର୍ ସେ ଗଛର ନୂଆ ଫଲକେ ଆନେ, ରଖେ। ନାହେଲେ ଅଠା ଫଲ ନେଇ ସେ ରେ ବାବୁ। ପଚରା ମାଇ ହଲ ହେଲା କି ନାଇଁ ଯେ?